ພີ່ນ້ອງ ບ່າວເຕີພົນໄດ້ເຫັນຄລິບຄລິບໜຶ່ງເນາະ, ຊ່ວງນີ້ກຳລັງເປັນກະແສມາແຮງພີ່ນ້ອງເອີຍເນາະ, ກ່ຽວກັບປະເດັນເລື່ອງການຂໍທານພີ່ນ້ອງນະ, ມາຂໍທານໃນເມືອງໄທພີ່ນ້ອງ. ສ່ວນໃຫຍ່ກໍຈະເປັນຄົນຂະເໝນເນາະພີ່ນ້ອງ, ແຕ່ວ່າບ່າວເຕີພົນງົງ, ຄົນຂະເໝນອອກມາບອກວ່າການຂໍທານນີ້ເປັນອາຊີບທີ່ດີ ແລ້ວກໍເປັນອາຊີບທີ່ເກັ່ງວ່າຊັ້ນ, ເປັນຄົນສະຫຼາດ, ເຖິງບໍ່ມີງານເຮັດ ບໍ່ມີງານທຳກໍສາມາດຂໍທານໄດ້. ເຕີພົນໄດ້ເຫັນຄລິບນີ້ແລ້ວ ເຕີພົນແບບອຶ້ງເລີຍພີ່ນ້ອງ. ນີ້ເຕີພົນຊິເປີດໃຫ້ຟັງນະ. พูดถึงเรื่องขอทานนิดนึง คนที่ไปขอทานก็เขาจนจึงเขาขอทาน แต่ผมชมเขามีปัญญานะ ເປັນຄົນທີ່ມີປັນຍາ ຄົນຂໍທານ ມີປັນຍາທີ່ເດີນທາງຈາກນີ້ໄປເຖິງໄທໂດຍໄມ່ຕ້ອງມີເອກະສານອະໄລໄປຂໍທານເນາະ. ນະ ຄົນກຳປູເຈຍເນີ້ຍ ຍາກຈົນເຂົາກໍທຳງານເພື່ອຈະແລກປ່ຽນເປັນເງິນມານະ ມາລ້ຽງຄອບຄົວນະ ຫຼືກໍຄົນທີ່ ຈາກການຂໍທານ ທຳງານໄມ່ໄດ້ຮຽນຮູ້ອະໄລ ເຂົາກໍໄປຂໍທານ ໄປຂໍທານທີ່ໄທ. ໃນໂລກໃບນີ້ນະ ຂໍທານນະ ມັນໄມ່ໄດ້ໂຫດຮ້າຍອະໄລເໝືອນທີ່ຄົນບາງປະເທດທີ່ຮັບຈ້າງຄ້າມະນຸດເນີ້ຍນະ. ໂອ້ ຄືເຕີພົນກໍໄດ້ເຫັນຄລິບນະ ເຫັນຄລິບນີ້ພີ່ນ້ອງ, ເຂົາບອກວ່າການຂໍທານໄມ່ໃຊ່ທີ່ຈະໂຫດຮ້າຍອີ່ຫຍັງ ເຂົາວ່າ ບໍ່ໄດ້ໂຫດຮ້າຍອີ່ຫຍັງ, ບໍ່ແມ່ນອາຊີບທີ່ແບບຊິໜ້າລະອາຍພີ່ນ້ອງ, ເປັນອາຊີບທີ່ດີສຳລັບບ້ານເຂົາ. ຖ້າວ່າບໍ່ມີງານເຮັດເນາະ ບໍ່ມີຫຍັງເຮັດຢູ່ບ້ານເຂົາ ຢູ່ຂະເໝນ ໄມ່ມີອະໄລທຳນະ, ຄົນໄມ່ມີຄວາມຮູ້ກໍຈະເຂົ້າມາຂໍທານຢູ່ທີ່ປະເທດໄທພີ່ນ້ອງ. ກ່ອນອື່ນກໍກາບທັກທາຍສະບາຍດີພີ່ນ້ອງທັງລາວແລະໄທເນາະ. ມື້ນີ້ຊິມາເວົ້າເລື່ອງຂໍທານພີ່ນ້ອງ. ເຕີພົນໄປຖ່າຍຄລິບດ້ານນອກເນາະ, ໄປທຳຄລິບ ໄປທຳຄອນເທັນ ແຕ່ລະອາທິດ ເຕີພົນກໍຊິເຫັນຈົນຊິນຕາພີ່ນ້ອງ, ເຫັນບ່ອຍມາກນະ. ອັນນີ້ເວົ້າຄວາມຈິງເລີຍພີ່ນ້ອງ, ເຫັນບ່ອຍມາກເນາະ. ແຕ່ວ່າເຕີພົນເປັນຫຍັງເລືອກທີ່ຈະບໍ່ຖ່າຍຄລິບ ບໍ່ປະຈານ ບໍ່ອີ່ຫຍັງເນາະ, ເພາະວ່າເຕີພົນບໍ່ກ້າພີ່ນ້ອງ, ອັນນີ້ເວົ້າຈາກໃຈນະ. ແຕ່ວ່າຊ່ວງນີ້ເປັນກະແສພີ່ນ້ອງ, ເປັນກະແສເນາະ, ເປັນກະແສ ເຕີພົນເລີຍອອກມາເວົ້າພີ່ນ້ອງ. ເຕີພົນນີ້ເຫັນຕາມສະພານລອຍເນາະ, ຊິມີເດັກນ້ອຍ ມີຜູ້ເຖົ້າ ຜູ້ຍິງ ຜູ້ຊາຍ ແລ້ວກໍມີຕາມທາງຂຶ້ນ BTS ພີ່ນ້ອງ, ທາງຂຶ້ນລົດໄຟຟ້າ ເຫັນຫຼາຍຂະໜາດ. ຕອນແລງໆ ເຢັນໆນະ ປະມານ 4-5 ໂມງເຢັນພີ່ນ້ອງ, 4-5 ໂມງແລງນີ້ລະ ຫຼືປະມານ 17-18 ນາລິກາ ກໍຊິມານັ່ງ ແລ້ວກໍຊິມີເດັກນ້ອຍ ບາງທີກໍສອງຄົນບ້າງ ຄົນດຽວບ້າງ ແລ້ວກໍມີຂັນໃບໜຶ່ງເນາະພີ່ນ້ອງເນາະ. ແຕ່ທີ່ນີ້ເນາະ ບ່າວເຕີພົນໄດ້ເຫັນໜຸ່ມກຳປູເຈຍທ່ານນີ້ເວົ້າວ່າ ເຂົາເປັນຄົນເກັ່ງ ເປັນຄົນສະຫຼາດ, ຖ້າບໍ່ມີວຽກມີງານເຮັດຢູ່ບ້ານເຂົາ ເຂົາກໍມາຂໍທານຢູ່ປະເທດໄທ. ແຕ່ສິ່ງທີ່ເຕີພົນໄດ້ເຫັນເນາະພີ່ນ້ອງເນາະ ແລະ ເຕີພົນຄິດຜູ້ດຽວນະພີ່ນ້ອງ, ຈັກຜິດຈັກຖືກແຫຼະເນາະ, ການທີ່ເຈົ້າເຂົ້າມາຂໍທານໃນເມືອງໄທແບບນີ້ ທຳໃຫ້ປະເທດໄທນີ້ພາບພົດນີ້ເສື່ອມເສຍ. ອັນນີ້ເວົ້າຈາກໃຈເລີຍນະ, ເຖິງວ່າເຕີພົນບໍ່ແມ່ນຄົນໄທ ເຕີພົນກໍເປັນຄົນລາວເນາະ, ແຕ່ວ່າເຕີພົນກໍຮັກປະເທດໄທນະ. ເອົາຈິງໆນະ ເຕີພົນກໍຮັກ, ເພາະວ່າຊີວິດເຕີພົນມີຢູ່ມີກິນໄດ້ຊຸມື້ນີ້ກໍຍ້ອນເມືອງໄທພີ່ນ້ອງ. ອັນນີ້ເວົ້າຄວາມຈິງນະ ຈາກໃຈເລີຍພີ່ນ້ອງ. ແລ້ວເຮົາເຫັນພາບນັ້ນພີ່ນ້ອງ, ຄິດເບິ່ງວ່ານະ ນັ່ງຂໍທານຕາມສະຖານທີ່ທີ່ມີຄົນພຸກພ່ານຫຼາຍໆ, ບໍ່ວ່າຊິເປັນທາງຂຶ້ນ BTS ຕາມສະພານລອຍ, ສະຖານທີ່ທີ່ມີຜູ້ຄົນໄປຫຼິ້ນໄປທ່ຽວ ແລະ ສ່ວນໃຫຍ່ຈະເປັນນັກທ່ອງທ່ຽວຕ່າງຊາດພີ່ນ້ອງ ທີ່ມາຫຼິ້ນມາທ່ຽວ ແລະ ເຮັດໃຫ້ພາບພົດຂອງປະເທດໄທນີ້ເສື່ອມເສຍ. ບ່າວເຕີພົນເຊື່ອເລີຍນະວ່າ ຄົນທີ່ເຂົາມາເຫັນນີ້ ເຂົາຄິດຢ່າງດຽວເລີຍ, ເຂົາບອກວ່າບໍ່ແມ່ນປະເທດອື່ນດອກ, ເຂົາບໍ່ວ່າປະເທດກຳປູເຈຍດອກ, ເຂົາບອກວ່າໄທແນ່ນອນ, ເຂົາບອກວ່າຄົນໄທແນ່ນອນພີ່ນ້ອງ. ເຂົາຈະມອງວ່າຈັ່ງນັ້ນ ເພາະວ່າຍ້ອນຫຍັງ? ຍ້ອນເຂົາບໍ່ຮູ້ແມ່ນບໍ່? ຄືຕ່າງປະເທດເຂົາບິນມານີ້ ມາທ່ຽວເມືອງໄທນີ້ ເຂົາບໍ່ຮູ້ດອກວ່າປະເທດໃດເປັນປະເທດໃດທີ່ມານັ່ງຂໍທານໃນປະເທດໄທ, ເຂົາກໍຄິດວ່າເປັນຄົນໄທ. ແລ້ວກະກັບໄປເນາະ, ເຂົາກັບບ້ານໄປ ເຂົາອາດຈະເວົ້າສູ່ເພື່ອນ ສູ່ພີ່ນ້ອງ ສູ່ຄົນຮູ້ຈັກຟັງວ່າປະເທດໄທມີແບບນີ້ແບບນີ້ນະ. ນີ້ແຫຼະພີ່ນ້ອງ ມັນເສື່ອມເສຍ ຄືເສື່ອມເສຍຄົນໄທເດ້, ເສື່ອມເສຍປະເທດໄທ. ພາບພົດທີ່ດີໆ ພາບພົດທີ່ສວຍໆງາມໆ ຄວາມເປັນຈິງແລ້ວເນາະ ຄືຜິດກົດໝາຍເນາະພີ່ນ້ອງເນາະ. ໃນເມືອງໄທນີ້ຄືຜິດກົດໝາຍການຂໍທານ, ບໍ່ວ່າຊິເປັນຄົນໄທເອງ ຄົນອີ່ຫຍັງເອງທີ່ມາຂໍທານນີ້ ຄືເພິ່ນເຫັນ ຄືເພິ່ນຈັບ. ແຕ່ເພິ່ນກໍເຫັນຄລິບຄືກັນພີ່ນ້ອງ, ເຫັນຄລິບຄືກັນທີ່ເພິ່ນຈັບເນາະ, ເພິ່ນຈັບຄົນຂະເໝນພີ່ນ້ອງ. ຕຳຫຼວດເພິ່ນຈັບກະນອນຊັກດີ້ນຊັກງໍເດ້ພີ່ນ້ອງເດ້, ຫົວໝໍບໍ່ຢາກໄປໂຮງພັກເນາະ. ບ່າວເຕີພົນກໍເຫັນຄືກັນພີ່ນ້ອງ ຈົນວ່າແບບຄືຜີເຂົ້າເລີຍພີ່ນ້ອງເນາະ. ນີ້ພີ່ນ້ອງ ຂໍຕັງເຂົາອະ ນີ້ ເນັດກໍບໍ່ຄ່ອຍດີປານໃດ ເຕີພົນກໍນີ້ ນີ້ ຂໍໄດ້ໄໝ? ຮ້ອງໄຫ້ພີ່ນ້ອງ. ນີ້ ກໍດຣາມ່າເຖິງຂະໜາດທີ່ວ່ານອນກິ້ງໆຢູ່ທີ່ພື້ນ ແລ້ວກໍຮ້ອງໄຫ້ຮື ເນັດກໍບໍ່ຄ່ອຍດີປານໃດ ຕ້ອງຂໍໂທດຂໍອະໄພເນາະພີ່ນ້ອງເນາະ. ນີ້ແຫຼະ ຄືຖາມວ່າປະເທດໄທ ປະເທດໄທເພິ່ນກວາດລ້າງບໍ່ ປາບປາມບໍ່ ເພິ່ນກໍປາບປາມພີ່ນ້ອງ ແຕ່ວ່າພວກນີ້ມັນມາເຍີະ ມັນມາແທບທຸກມື້ ເຂົາວ່າ ສະພານລອຍແຖວໆໜ້າຫ້າງໃນພື້ນທີ່ອຳເພີເມືອງຊົນບຸລີ ເດືອດຮ້ອນລຳຄານກັນຄ່ະ ຄົນເຂົາໄປຊັອບປິ້ງກັນ ເນາະ ຄືທຳໃຫ້ພາບພົດຂອງຄົນໄທນີ້ເສື່ອມເສຍພີ່ນ້ອງ ແລ້ວກໍທຳຄວາມເດືອດຮ້ອນລຳຄານນີ້ມາສູ່ພີ່ນ້ອງຝັ່ງໄທເນາະ. ແທນທີ່ທີ່ມາເມືອງໄທ ສ້າງປະໂຫຍດໃຫ້ບ້ານເມືອງຄົນອື່ນບໍ່ໄດ້ ເຂົ້າມາຢູ່ໃນບ້ານເຂົາແລ້ວ ກໍຢ່າສ້າງຄວາມເດືອດຮ້ອນລຳຄານໃຫ້ກັບຄົນໄທ ແຕ່ນີ້ກັບບໍ່ໃຊ່ ກັບມານັ່ງຂໍທານ ກັບມາສ້າງວີລະກຳຫຼາຍເລື່ອງນະ. ອັນນີ້ເວົ້າຈາກທີ່ເຫດການທີ່ເຮົາເຫັນຕາມສື່ຕາມໂລກໂຊຊຽວເນາະ ບໍ່ວ່າຊິເປັນຊ່ວງສົງການອີ່ຫຍັງກໍດີ ກໍໄປກຣີດກະເປົາເຂົາ ເອົາໂທລະສັບ ເອົາຫຍັງເຂົາ ເຂົາກໍຈັບໄດ້ ເຂົາກໍມາປະຈານ. ເພາະວ່າເຕີພົນບໍ່ໄດ້ຢາກເວົ້າໃຫ້ໃຜເດ້ ແຕ່ວ່າອັນນີ້ເວົ້າຕາມຄວາມຫຼັກຂອງຄວາມເປັນຈິງພີ່ນ້ອງ ທີ່ເຮົາໄດ້ເຫັນໃນສື່ໃນຂ່າວເນາະ. ບໍ່ວ່າຊິຕາມວັດ ທີ່ສະຖານທີ່ຕ່າງໆ ສະຖານທີ່ຕ່າງໆ ແຖວວັດໂພ ວັດຫຍັງ ເຄີຍໄປກຣີດກະເປົານັກທ່ອງທ່ຽວເນາະ. ຄືມັນມີຫຼາຍເຫດການພີ່ນ້ອງນະ ຄືເຂົາຕັ້ງໃຈເຂົ້າມາເມືອງໄທນີ້ ຄືຕັ້ງໃຈເຂົ້າມາຂໍທານ ຕັ້ງໃຈເຂົ້າມາເພື່ອ ບາງຄົນກໍເປັນຂະໂມຍເນາະ ມາຫາກຣີດກະເປົາເອົາເງິນຈັ່ງຊີ້ພີ່ນ້ອງເນາະ. ຄືຄົນກຸ່ມນີ້ນີ້ ທຳໃຫ້ປະເທດໄທນີ້ເສື່ອມເສຍຫຼາຍ ຂ້ອຍວ່າ. ອັນນີ້ຄວາມຮູ້ສຶກຂອງເຕີພົນນະ ພີ່ນ້ອງຝັ່ງໄທເນາະ. ເຖິງວ່າເຕີພົນບໍ່ແມ່ນຄົນໄທກໍຕາມເດ້ ເຕີພົນເປັນຄົນລາວກໍຕາມ ແຕ່ວ່າເຮົາກໍມາໃຊ້ຊີວິດຢູ່ນີ້ ເຮົາກໍມີຄວາມສຸກຢູ່ນີ້ ມີຢູ່ມີກິນຢູ່ນີ້ເນາະ ພີ່ນ້ອງເນາະ. ເຕີພົນກໍແບບວ່າຄິດປະເທດໄທນີ້ ຄິດຊະວ່າເປັນບ້ານຫຼັງທີສອງຂອງບ່າວເຕີພົນເນາະ. ກໍຖືວ່າເປັນແຜ່ນດິນໜຶ່ງທີ່ມີພະຄຸນກັບບ່າວເຕີພົນພີ່ນ້ອງເນາະ. ມືຕີນມີພີ່ນ້ອງ ແຕ່ກັບມານັ່ງຂໍທານຈັ່ງຊີ້ ມາທຳຜິດກົດໝາຍໃນບ້ານເຂົາ ມາທຳຜິດກົດໝາຍໃນປະເທດໄທພີ່ນ້ອງ. ເຫັນຫຼາຍພີ່ນ້ອງ ເຫັນຫຼາຍແຮງ ເວລາອອກໄປຂ້າງນອກເນາະ ຫຼາຍແຮງພີ່ນ້ອງ. ບາງເທື່ອກໍເດັກນ້ອຍພີ່ນ້ອງ ອາຍຸຈັກ 10 ປີກໍມີ ນັ່ງຂໍຕາມສະພານລອຍເນາະ. ຕະຫຼາດນັດຈັ່ງຊີ້ພີ່ນ້ອງ ຕາມຕະຫຼາດນັດ ກໍຈະໄປນັ່ງຂໍທານຕາມຕະຫຼາດນັດ ກໍເຫັນບ່ອຍເນາະ. ເພາະແຖວເຕີພົນຢູ່ນີ້ກໍມີຕະຫຼາດນັດພີ່ນ້ອງ ກໍຊິເຫັນຈົນແບບຊິນຕາຄຸ້ນຕາເນາະພີ່ນ້ອງເນາະ. ແຕ່ບາງຄົນວ່າ ອ້າວ ເຕີພົນຄືບໍ່ແຈ້ງພີ່ນ້ອງ ແຈ້ງ ເຕີພົນກໍບໍ່ກ້າເດ້ ເວົ້າອີ່ຫຼີເດ້ ຢ້ານແບບວ່າຢ້ານມີຜູ້ຢູ່ເບື້ອງໜ້າເບື້ອງຫຼັງນີ້ ເຮົາກໍບໍ່ຮູ້ເນາະ. ອັນນີ້ເວົ້າຄວາມຈິງນະ ເຕີພົນເວົ້າຄວາມຈິງ ເວລາເຕີພົນອອກໄປຂ້າງນອກ ເຕີພົນເຫັນຈົນຊິນຕາ ແຕ່ວ່າບໍ່ກ້າທີ່ຈະໄປຫຍຸ້ງນຳພີ່ນ້ອງເນາະ. ບັດນີ້ມັນເປັນຂ່າວເປັນກະແສ ເຕີພົນກໍເລີຍອອກມາເວົ້າໃນມຸມມອງຂອງຕົວເອງຊະເນາະ ທີ່ເຮົາເຫັນ ຄືເຮັດໃຫ້ປະເທດໄທນີ້ເສື່ອມເສຍເລີຍ ເຕີພົນວ່າເສື່ອມເສຍເນາະ ເຮັດໃຫ້ປະເທດໄທນີ້ແບບເສຍຊື່ສຽງນະ ເວົ້າງ່າຍໆນະ ຊື່ສຽງປະເທດໄທນີ້ ແບບວ່າຄົນທີ່ມາຫຼິ້ນມາທ່ຽວ ບໍ່ຈັກປະເທດໃດເປັນປະເທດໃດແມ່ນບໍ່ ທົ່ວໂລກຜູ້ໃດກໍຢາກເຂົ້າມາທ່ຽວເມືອງໄທ ແຕ່ພໍມາແລ້ວມາເຫັນພາບນີ້ພີ່ນ້ອງນະ ມີຄົນມານັ່ງຂໍທານ ບາງຄົນມານັ່ງກາບນັ່ງນົບ ບາງຄົນກໍນອນເປັນຄົນພິກອກພິການເນາະ. ຄືເຕີພົນເຫັນແຖວປະຕູນອກປະຕູນ້ຳທີ່ຕາມຈັບຕາມຫຍັງ ແຂນຂາກໍຍັງດີເດ້ພີ່ນ້ອງເດ້ ແຕ່ເຮັດຄືຄົນພິການ ເຮັດຄືຄົນແບບຂາພິການຍ່າງບໍ່ໄດ້ເນາະ. ຄືແບບວ່າມີຫຼາຍຮູບແບບພີ່ນ້ອງເນາະ ຈົນເຂົາຕິດປ້າຍວ່າຫ້າມໃຫ້ເງິນໃຫ້ທອງ ຫ້າມໃຫ້ຂໍທານແຖວປະຕູນ້ຳ ຈົນມີປ້າຍເດ້ ມີປ້າຍເຕືອນເລີຍພີ່ນ້ອງນະ. ຄືພວກຄົນພວກນີ້ມັນເຮັດໃຫ້ສັງຄົມໄທນີ້ເສື່ອມເສຍ. ເອົາງ່າຍໆ ເຕີພົນວ່າ ມັນມາແປກໃຈທີ່ວ່າເປັນຫຍັງຄົນກຳປູເຈຍບອກວ່າຄົນຂໍທານນີ້ເປັນຄົນເກັ່ງ ເປັນຄົນສະຫຼາດ ບໍ່ມີງານທຳ ບໍ່ມີວຽກເຮັດ ກໍມາຂໍທານຢູ່ປະເທດໄທເພື່ອຫາລ້ຽງຄອບຄົວ. ເປັນຫຍັງຄືບໍ່ຂໍຢູ່ບ້ານຕົວເອງລະເນາະ ມາສ້າງຄວາມເດືອດຮ້ອນລຳຄານໃຫ້ກັບ ພີ່ນ້ອງຝັ່ງໄທເຮັດຫຍັງນະ. ອັນນີ້ເຕີພົນແບບວ່າບໍ່ມັກພີ່ນ້ອງ ບໍ່ມັກພິທີກຳແນວນີ້ນະ ບໍ່ເຫັນດີນຳເລີຍເນາະ. ອັນນີ້ເວົ້າຈາກໃຈພີ່ນ້ອງ ອັນນີ້ເວົ້າຈາກໃຈເລີຍ ຄືເຮົາເຫັນບ່ອຍຈົນເຮົາແບບຊິນຕາໄປນະພີ່ນ້ອງ ຈົນຊິນຕາໄປແລ້ວກັບຄົນກຸ່ມນີ້ເນາະ. ເຕີພົນກໍແບບວ່າ ເວລາອອກຂ້າງນອກກໍຢ້ານເດ້ ບາງເທື່ອໄປຜູ້ດຽວພີ່ນ້ອງ ຊິເວົ້າຫຼາຍກໍຢ້ານເນາະ ຢ້ານໄດ້ ເວົ້າອີ່ຫຼີເດ້ ເພາະວ່າຈັກໃຜເປັນໃຜພີ່ນ້ອງນະ. ເຕີພົນກໍເດີນທາງບ່ອຍເນາະ ໄປນັ້ນໄປນີ້ ໄປຫາທຳຄອນເທັນຂອງເຕີພົນ ບາງທີກໍໄປຄົນດຽວເນາະ ເຮົາກໍຢ້ານນະ ຈັກໃຜເປັນໃຜ ເຂົາມາເຫັນຄລິບເຮົາຈັ່ງຊີ້ກໍຄິດກົວໆນະ ບາງທີກໍບໍ່ກ້າເວົ້າເນາະ. ນີ້ແຫຼະພີ່ນ້ອງ ກະເຕີພົນກໍຢາກບອກວ່າ ຖ້າພີ່ນ້ອງກຳປູເຈຍມາເຫັນຄລິບນີ້ກະ ຄົນດີໆເນາະ ກໍຕ້ອງແຍກແຍະຄົນທີ່ຕັ້ງໃຈທຳງານທຳມາຫາກິນເນາະ ກະເຕືອນໆກັນພີ່ນ້ອງ ບອກໆກັນແດ່ພີ່ນ້ອງ. ກະບໍ່ແມ່ນທຸກຄົນເນາະ ສຳລັບທີ່ມາເຮັດຈັ່ງຊີ້ ກະບອກແດ່ ເວົ້າກັນໄດ້ ຄົນບ້ານເຈົ້າຂອງເນາະ ວ່າເຮົາມາສ້າງຄວາມເດືອດຮ້ອນລຳຄານໃຫ້ຄົນອື່ນ ປະເທດອື່ນເຂົານີ້ ມັນບໍ່ຖືກຕ້ອງພີ່ນ້ອງ ຢາກໃຫ້ບອກກັນເນາະພີ່ນ້ອງ ມາເຕືອນກັນ. ໂອເຄເນາະພີ່ນ້ອງເນາະ ສຳລັບຄລິບນີ້ ພີ່ນ້ອງທາງຝັ່ງໄທຄິດເຫັນຈັ່ງໃດກໍຄອມເມັນເຂົ້າມາພີ່ນ້ອງ ແລ້ວກໍພີ່ນ້ອງທາງຝັ່ງລາວບ້ານເຮົາເນາະ ກໍຄອມເມັນເຂົ້າມາເດີພີ່ນ້ອງເດີ. ຝາກກົດໄລກົດແຊ ກົດຕິດຕາມ ເປັນກຳລັງໃຈໃຫ້ບ່າວເຕີພົນພີ່ນ້ອງ. ສຳລັບມື້ນີ້ພີ່ນ້ອງສຳບາຍດີ ສະຫວັດດີຄັບ.